ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም 25 ሰብተምበር ሰነት 2021 ዱሉይ ለሀለ አክባር ቀርብ እግልኩም። ከሰልፍ ለዐበየ ርእስ አክባር። ወዚር አረፋይነ ዲብ ወዕለ ነብረ መነዘመት ምጅልስ ቅራን ሻርክ ሀላ። ዮም እበ ጋፍ ሑሳት ላቦራቶሪ ሴዕ መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ዲብ ምዴርየት ፈሮ ወራታት ደሪስ ወአድረሶት ለቀይም እጅትማዕ ገብአ። እት ሱርያ ለአዋሽ እደይ ካርጅ እበ ሰበበዩ መሻክል ወኢመስኩበቱ ዝያድ 350 ነፈር ትቀተለው። አሜሪከ ወዩክሬን ለነዘመያሁ መትላማት ዐስከርየት ዲብ ሕዱድ ሩስያ ገብአ ሀላ። እት ጀዛይር ከናሪ ስፔን እበ ቀንጸ ብርካን ዐቦራክ ተናን ሰፈር ጥያራት ዐጠላ። ምን አርእስ አክባር ዲብ ተፋሲሉ። ኤረትርያ ዲብ ሐልፈያ 30 ሰነት ዲብ ሕፍዘት ማይ ወትርበት እብ ዓመት፣ ዲብ ብንየት ተሕትየት ህዬ ፍንቱይ ለአሰርገለቱ እስትስማር ዐቢ ለተትናይት ፍገሪት ትትረከብ ምኑ ክምሰል ህሌት ወዚር አረፋይነ በርሄ ሸርሐ። ተፋሲል እሊ ከበር ምን መሐመድ እድሪስ መሐመድ እግል ልተላሌ እግልኩም ቱ። ኤሪትርያ ዲብ ሐልፈያ 30 ሰነት ዲብ ሕፍዘት ማይ ወትርበት እብ ዓመት፣ ዲብ ብንየት ተሕትየት ህዬ እብ ፍንቱይ ለሰርገለቱ እስትስማር ዐቢ ለተአትናይት ፍገሪት ትትረከብ ምኑ ክምሰል ህሌት ወዚር አረፋይነ በርሄ ሸርሐ። ዲብ ኒውዮርክ ገብእ ለሀላ ወዐለ አንዝመት ነብረ መነዘመት መጅልስ ቅራን እብ ማንዛዕ ዲብለ ቀደመዩ ሸሬሕ ወዚር አረፋይነ፣ መጥመጦር ብንየት ተሕትየት ማይ፣ ዲብ ወራታት ቴክኖሎጂ መስኖ፣ ለትጀደደት ጣቀት ወሕሩይ አዝረአት ወድዩ ለህሌት እስትስማር፣ ዲብ አበርከቶት እተይ ለልትሐመድ ዶር ወዴ ክምሰል ሀላ ወደሐ። ኤሪትርያ ዲብላ መሓገዝ አርዛቅ ማይ ለባ መንጠቀት ሳሕል ሰበት ህሌት፣ እግደ ተሐዲ አከዶት ፈርያት ነብራ፣ ምንላ ህሌት እቱ ጀቁራፍያይ ድዋራት ክምሰል ልትበገስ ለሸርሐ ወዚር አረፋይነ፣ ፋይሕ በራምጅ ሕፍዘት ማይ ወትርበት ዲብ ገብእ፣ እብ አምኣት ለልትዐለብ ከዛናት ወአሽራም እንዴ ትበና፣ እግለ ተሐዲ ትዋጅሁ ክምሰል ህሌት ሐበራ። ለአማን እለ ዲብ እንታ፣ ነብረ አፍረዮት እበይና ካፍየት ሰበት ኢኮን፣ ወጀዶት አሳስያይ ቅዛኣት አከዶት ለብዕድ ተሐዲ ክምሰልቱ እንዴ አሸራ፣ ሕኩመት ኤሪትርያ ዋድሐት እስትራተጅየት እንዴ ኤተነት፣ ናይ ለመድ ወምግባያም ናይ ትጃረት ሐረስቶት ምስል ሓለት ጀው እበ ትናስብ ገበይ፣ ክምሰልሁመ አዝረአት ወሐይዋን ለሓበራ ለትመቅረሐ ወራታት ሐርስ እግል ልሰርገል ተአትናይት ወሰዴ ክምሰል ህሌት ወደሐ። መጥመጦር እሊማ ዲብ ረዘቆት እንታጅ ስጋ ዓሳ ወለመዱ ክምሰል ነብራ፣ መትአያስ ዛይድ እንዴ ተህየበዩ፣ ዲብ በሐር ወከዛናት ልትከደም እሉ ክምሰል ሀላ ለአሸራ ወዚር አረፋይነ፣ ምናተ ለሔሰ እተይ ወለሔሰ አግቡይ ሙነት ደማን እግል ለህሌ እሉ፣ ቀድየት ድዋር ወመንገፎሁ ዋጅብ መትሐሳር እግል ልትሀየቡ ክምሰል ወጅብ ወደሐ። ዲብ ደንጎባ ወዚር አረፋይነ፣ ናይ ሕበር ፈሀም፣ ተጃርብ ወአብሳር እንዴ ረቤካ፣ ዲብለ ሔሳ ወደማን ለቡ ንዛም ወጀዶት ነብራ እግል አድመኖት ክምሰል ልትቀደር፣ እምነት ኤሪትርያ ክምሰልቱ አብርሃ። ዮም ምዕል ዲብ መራክዝ ክልኩል አቃሊም ምግብ ወዐንሰበ እበ ገአ ፍሑሳት ላቦራቶሪ ሴዕ መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ምን እሎም ለስስ ዲብ አስመረ፣ ለሰለስ ህዬ ዲብ ከረን አቅሊም ዐንሰበ ክልኩላም ምነ ለዐለው ቶም። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮም 6649 ባጽሕ ሀላ። 6628 ምን እሎም እንዴ ሐየው ለአትሳርሐው፣ 42 ለአትወፈው፣ 24 ህዬ አስክ እላ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት 25 ሰብተምበር ሰነት 2021። እት አቅሊም ምግብ እብ ፊራሮ ገማል ምን ወሬሕ ጁላይ አስክ ደነግብ ወሬሕ ኦጎስት ሰነት 2021 ለልትሐመድ ወራታት ሕፍዘት ማይ ወትርበት ክምሰል ሰርገላ፣ እታ አቅሊም ወኪል በዐል መዝ ዕጨይ ወሐይዋናት ከደን አሰይድ አብርሃም ተክሉ ሐበራ። እብ ዛይደት መሻረከት አጅህዘት ሕኩመት ወጀብሀት ወጠንያይ ሽሪካት ወመሓብር፣ እዳራት ወደረሰ ፊራሮ ገማል ወአፍራድ ለአትካደመ ሽቅል፣ ዝያድ 162 ሄክታር ምድር አሽርዐት ክምሰል ገብአ እቱ፣ ወ137 ሄክታር ክምሰል ሰና ለሸርሐ አሰይድ አብርሃም፣ ምን እሊ ለኦሮት ርቡዕ እብ መሻርከት ኬዋ ከረም ክምሰል ትሸቀ አፍሀመ። ዝያድ 874 አልፍ ሕፈር ክምሰል ተሐፈረ ወሸትል ክምሰል ትሸተለ ዲቡ እት ለሐብር ህዬ፣ ዲብ አቅሊም ምግብ ለልትረከብ መርከዝ ሸቲል ለአግደዩ ዶርመ ሐመደ። እምበል እሊመ፣ መአሰሳት ዲብ ድዋራት መካትብ፣ አንፋር ቅዋት ድፋዕ ህዬ ዲብ ድዋራት መዐሳክሮም ክምሰልሁመ፣ እዳራት ምዴርያት እተ እግሎም ለአቀርብ አካናት ለልትሐመድ ወራታት ሸቲል ክምሰል ሰርገለው ወደሐ። አሰይድ አብርሃም እብ ተውሳክ እብ ፍንቱይ እት ማይ ድምነት 17 መአሰሰት ለሻረከየ እተ ኬዋ፣ ዲብ ሐድ 38 ሄክታር 152 ኪሎ ምትር አሽርዐት ክምሰል ትሸቀ፣ ዝያድ 88 አልፍ ሕፈር ክምሰል ተሐፈረ፣ ክምሰልሁመ ዕጨይ ብዞሕ ክምሰል ትሸተለ ዲቡ አፍሀመ። እት ደንጎበ ህዬ፣ ዲብ ሰርገል ናይለ በርናምጅ ትትርኤ ለዐለት መሻረከት ዛይደት ዲብ ራዕዮት ናይለ ትሸተለ አሽትልመ እግል ትተላሌ አትፋቀደ። ዲብ ምዴርየት ፎሮ ወራታት ደሪስ ወአድረሶት እግል አደቀቦት እግል መደርሲን ለልትሀየብ ተእሂል ዝያድ እግል ልትከደም እቱ ክምሰል ወጅብ፣ ሄራር ተዕሊም ሰነት ድራሰት 2019 2020 እንደ ጌመመ ኤታንለ እስትብዲት ለህሌት ሰነት ድራሰት እግል አፍገሮት እተ ገብአ እጅትማዕ ትሸርሐ። ሓምድ አቡበከር ዝያድ ተፋሲል ብጎሩ። ዲብ ሙዲርየት ፈሮ በርናምጅ ደሪስ ወአድረሶት እግል አደቀቦት እግል ሙደርሲን ለልትሀየብ ተእሂላት ዝያድ እግል ልትከደም እሉ ክምሰል ወጅብ፣ ወራታት ድራሰት 2019 ወ2020 እንደ ትጌመመ፣ እት በራምጅ 2021 ወ2022 እተ ህድገ እቱ እጅትማዕ ሸርሐ። መስኡል ሙአሰሳት ተዕሊም እተ ሙዲርየት እስታዝ እስማዒል ዐሊ እተ ቀደመዩ ተቅሪር፣ እሰነት ድራሰት 2019 ወ2020 እት አወላይ፣ ምግባይ ወካልኣይ ደረጃት ምነ ሰጀለው ሐድ 4500 ደረሳይ፣ ለ20 ምን ምእት ክምሰል አትካረመው፣ ምነ ለአትመመው ህዬ ለ77 ምን ምእት ክምሰል ነጅሐው ወደሐ። በርናምጅ አብደዮት ቅዌት እበ ከስስ ህዬ እት አርበዓ መርከዝ ምነ ሰጀለው ሐድ 1104 ደረሳይ ምህሮ እግል ዐባዪ፣ ለ752 ድራሰቶም ለአተሞ እት ሀለው፣ እት በርናምጅ ዐረዮት ህዬ ምን 303 ደረሳይ ለ216 ክምሰል ነጅሐው ሐበረ። እት እምተሓን ሳምናይ ፈስል ምነ ሻረከው ደረሰ ሐድ 30 ምን ምእት ሌጠ ክምሰል ነጅሐው ለሸርሐ እስታዝ እስማዒል፣ ለመሻክል እንደ ትፈረገ ሕሉል እግል ልትባሰር እሉ፣ ሙደርሲን እብ ዓመት፣ ሙዲሪን ወሙሽሪፊን ህዬ እብ ፍንቱይ ጅህዶም እግል ለአደቅቦ አትፋቀደ። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ አሰይድ ረሺድ ሙሐመድ ዑስማን እብ ተረቱ፣ እተ ሙዲርየት እብ ዓመት 77 ምን ምእት ምን ነጅሐው ለለአትናይት ምንማቱ፣ እሰነት ድራሰት 2021 ወ2022 እግል ሊዚድ መሰባል እግል ልክደሞ ትላከ። ሙሽተርከት እተ ሀበዉ አራእ፣ መስኡሊን እዳራት ደዋይሕ እት አሳናይ ልግበእ ወወሱክ አፍሱል ጅህዶም እግል ለአደቅቦ፣ ቅያብ ሙደርሲን ሕገ እግል ልግበእ እሉ፣ መሻረከት ወበቃዐት ደረሰ እግል ወቀሎት መዳርስ ዳክልየት እግል ልትከሰት፣ ክምሰሌሁመ ወሱክ መዳርስ እግል ልትበኔ ለልብል ወብዕድ አራእ ወፊናታት ሓለፈው። ሙዲር ሙዲርየት ፈሮ አሰይድ ዑስማን ዐረፈ ህዬ፣ በርናምጅ ደሪስ ወአድረሶት እግል ልትደቀብ፣ ለሔሰ ተጃርብ ለቦም ሙደርሲን እት ደረጀት እብትዳእየት ለልትየመሞ እቱ ተየልል መትሐሳር እግል ልትሀየቡ እት ለአትፋቅድ፣ ለደህረት ፍገሪት ሰጅለ ለሀለየ መዳርስ ህዬ እንደ ትፈረገየ ተእሂል ለለመጽአ እቡ አግቡይ እግል ልእቴ ፋነ። እት አቅሊም ግብለት በሐር ቀያሕ ዐዋዲ ዴራይ እግል ሸነኮት፣ ክሽበ አዋልድ ወህዳይ ንእሽ እግል ልስረት ለሀደፋ፣ ሜርሐት ደያናት ወሰብ ምህናት ዓፍየት ለሻረከው እተ ህድግ፣ እት ዮም 22 ወ23 ሰብተምበር ዲብ ዐሰብ ገብአት። እተ አቅሊም አዋልድ ዲብ ዓፍየተን ወፍክረን መደረት ለሰብብ ዐዋዲ ዴራይ እግል ሸነኮት ተቅይር ክምሰል መጽአ ለሐበረ ናይ ዶሉ መስኡል ፈርዕ ውዛረት ዓፍየት አቅሊም ግብለት በሐር ቀያሕ አሰይድ መሐመድ አንዋር፣ ለዐዋዲ ዴራይ እብ ከማሉ እግል ልስረት ጅህድ ሕበር አግደ ጋር ክምሰልቱ ሸርሐ። ውዛረት ዓፍየት መትመዳድ ወመትነፋዕ ከደማት ዓፍየት እግል አከዶት እበ ትወድያ ለህሌት ፊራሮ፣ አግደ ዓፍየት መዋጥኒን እግል አድመኖት ክምሰልቱ ዲብ ሸርሕ ህዬ፣ እሊ ዐዋዲ ዴራይ ኢትሸነከ ምን ገብእ፣ ለጅህድ ዲብ ሀደፉ እግል ልብጻሕ ክምሰል ኢቀድር ዲብ ለሐብር፣ ሜርሐት ደያናት ወእማት ተረቶም እግል ለአዚዶ አትፋቀዳ። መስኡል ልጅነት ዳፍዖት ዐዋዲ ዴራይ እተ አቅሊም አሰይድ ሑመድ ዐሊ እብ እንክሩ፣ ዲብ ክሉ ድዋራት ምን ሸዐብ ወአጅህዘት ሕኩመት ለትፋገረ ልጃን ክምሰል ሀለ ዲብ ሸሬሕ፣ አንፋርለ ልጃን ዲብ አትፋዝዖት ሸዐብ ወመታብዐት ወዱ ለህለው ጅህድ እግል ለአደቅቦ ትወሳ። እት ምዴርየት ሽዕብ እተ ሐልፈ አውካድ ምን ከበሰ እበ ትከረ ወሓይዝ ለከርበ ወምን ለዐል መቅደረት ሐረስቶት ሓልፍ ለዐለ ዐግምት እብ ሰዳይት ማሽነሪ ሰነ። መስኡል ዐማር እቅትሳድ ናይለ ምዴርየት አሰይድ ሙሰ እብራሂም እግል ኤሪና እተ ለሀበየ ሐብሬ፣ ለዲብ እዳራት ደዋይሕ ገድገድ፣ ቅብለት ወግብለት መንሸብ ክምሰልሁመ ቲሉክ ወኪሎ ለገብአ ወራታት አትሳናይ ዲብ አበርካት እተይ ሐረስቶት ተረት ዛይደት ክምሰል ቡ ወደሐ። ሐረስቶት እብ ተረቶም በራምጅ አትሳናዩ ዝያድ መቅደረቶም ጋብእ ለዐለ ዐግምት እብ ማሽነሪ ምን ሰነ አስክ በሐር ልትደረ ለዐለ ማይ ዲብ ግርሆም ሰበት ሸክፍ እተዮም እግል ሊዚድ ሰእየት ክምሰል ቦም ሸርሐው። እት ምዴርየት ሽዕብ እብ ከረም ስሕል ወአውለት ለአሰቴ ዝያድ 8000 ሄክታር ለልትሐረስ አራዲ ህላ። ሓይሳም ወሓይሳት ሐቆለ መዐደይት እብ አክባር ካርጅ እግል አቅብለኩም ቱ። አክባር ካርጅ ሱርያ። እት ሱርያ መትመዳድ ድወል ካርጅ፣ መተታታይ ድወል ካርጅ እበ ሰበበዩ መሻክል ወኢመስኩበቱ ዝያድ 350,000 ነፈር ክምሰል ቀተለው፣ መነዘመት ምጅልስ ቅራን እተ አፍገረቱ ተቅሪር ሐዲስ አትአመረት። መነዘመት ምጅልስ ቅራን ምን ወርሕ ማርስ ሰነት 2011 እስክ ወርሕ ማርስ ሰነት 2021 ለትቃተለው አንፋር እተ እግሉ አዳሌት ተቅሪር ካትበቶም ህሌት። ኦሮት ምን 13 ምነ ትቀተለው ህዬ ሸዕቢ ክምሰልቱ መነዘመት መጅልስ ቅራን እተ ቀራራ ወድሕቱ ለህሌቱ። ምናተ ዕልብ ናይላ አረይ ለገብአው አንፋር ምነ እበ መነዘመት ለፈግረ ዕልብ እግል ሊዚድ ክምሰል ቀድር እግለ ጋሪት ምን ቅሩብ ለደልወ ጀሃት ለሐብሮ። እብ ሰበብላ እስክ እለ ለአተላለ ለሀለ ነዐር ሚልዮናት መዋጥኒን ሱርያ ዲብ ከርስ ዐዶም ወዲብ ብዕዳት ድወል ሽዕቱራም ክምሰል ህለው ልትሸራሕ። መሻክል ሱርያ እስክ እለ መትሐሳር እድንያይ መጅተማዕ ለኢራክባ፣ እብ ደረጀት ዐለም ምነ ዐበ መሻክል ክምሰልቱ ተቃሪር ለአፍህም። አሜሪከ ወዩክሬን ለነዘመያሁ ዝያድ 15 ደውለት ሻርከ እቱ ለህለያ መትላማድ ዐስከርየት ምስል ሩስያ እተ ለለትሓድድ ምድር ዩክሬን ገብእ ክምሰል ሀለ ዔማታት አክባር ምነ ባካት ለይአከደያ። እሊ ዝያድ 10,000 ዐስከሪ ወብዞሕ ቀሊል ወክቡድ አስላሕ ሻርክ እቱ ለሀለ መትለማማድ ዐስከርየት፣ ዐላቀት ዐስከርየት ናይለ ድወል እግል አደቀቦት ክምሰልቱ ልትሸረሕ ሀላ። ምናተ፣ ሀደፍ ናይላ መትላማድ አግዳ ዲብ ሩስያ ጨቀጥ እግል ውድየት ክምሰልቱ መሐልሊን ዐስከርየት ሸርሖ። ሰበት እሊ፣ ለምስዳር ዲብ ፍንጌ ሩስያ ወዩክሬን ክሉቅ ለሀላ ፍንጌር ዝያድ እግል ትመክርሁ ክምሰል ቀድር ለመሐልሊን እብ ተውሳክ ለሐብሮ ህለው። ቅወት በሐር ሩስያ እትለን ሰለስ አምዔላት መቅደረት ዐስከርየታ እግል ትጌምም ክምሰልቱ ወዲብ በሐር ጸላም መትላማድ ዋሴዕ ዋድየት ክምሰል ዐለትመ ለልትዘከር ቱ። ሩስያ ወቤለሩስ እተ ሐልፈት ሳምን ለወደያሁ አምኣት አላፍ ዐሳክር ለሻረከው እቱ መትላማድ ዐስከርየት፣ እግል አንፋር ድወል ሕልፍ ቅብለት አትላንቲክ በህለት ኔቶ ክምሰል አትቀጸበ ልትአመር። እት ፍንጌ ሩስያ ወአንፋር ሕልፍ ኔቶ ላተን ድወል ለአቀንጸ ፍንጌር ምን ወክድ ዲብ ወክድ እት ለአኬ መጽእ ክምሰል ሀላ ለትፈናተ ዔማታት አክባር ለአክድ። እት ጀዛይር ከናሪ ናይ ስፔን ለቀንጸ ብርካን ዮም እግል ሳብዐይት ምዕሉ እተ አተላለ ዲቡ ወክድ፣ እበ ከልቀዩ ዐቦራግ ተናን ወረበርብ ምን ወእስክ ለጀዛይር ለገብእ ሰፈር ጥያራት እት ኩሩም ክምሰል ወዐለ ተአመረ። ለብርካን እብ ደቅብ ልትፈርገዕ ሰበት ሀላ፣ እት ክል መጃላት ለጀረ ከሳይር እግል ሊዚድ ክምሰል ቀድር፣ መኤምረት ዕሉም ምድር ስፔን ወግም ለሀይቦ ህለው። እብ ሰበብ እላ፣ ምን ዮም 19 ሰብተምበር ትጎፌዕ ለህሌት ብቆት አምኣት አብያት ነድድ ዲብ ሀላ፣ ሐድ 10,000 ነፈር ህዬ ምን መሳክቦም ሽዕቱራም ህለው። እለ ብቆት ጠቢዐት ዲብ ጀዛይር ከናሪ ዲብ ቀበትለ ሐልፈየ ሕምሰ ሰነት ምነ ሳደፈ እለ ለትመስል ብቆት ለትኬለመት ክምሰልተ ተቃሪር ለአፍህም። ሓይሳም ወሓይሳት መተቅብለት አክባር እግል አትምም፣ ገሌ ምነ አርእሱ እግል እድገም እግልኩም። ወዚር አረፋይነ በርሄ ዲብ ወዕለ ነብራ መነዘመት መጅልስ ቅራን ሻርክ ሀላ። ዮም እበ ገአ ፍሑሳት ላቦራቶሪ ስዕ መዋጥን ኮሮና ቫይረስ ክምሰል ረክበዮም ተአከደ። ዲብ ምዴርየት ፎሮ ወራታት ደሪስ ወአድረሶት ለቀይም እጅትማዕ ገብአ። ምን አክባር ካርጅ፣ ዲብ ሩስያ ላዋሽ እደይ ካርጅ ለአሰበበዩ መሻክል ወኢመስኩበቱ ዝያድ 350,000 ነፈር ቀተለው ዲቡ። አሜሪከ ወዩክሬን ለነዘመየሁ መትላማት ዐስከርየት ዲብ ሕዱድ ሩስያ ገብአ ህላ። እት ጀዛይር ካናሪ ስፔን እበ ቀንጸ ብርካን አቦራክ ተናን ሰፈር ጥያራት ዐጠላ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተማ። ምሴት ኬር ወበርከት ምስል ለተሌ በራምጃትና።